ምን ገሌና ከሊመት ረኢስ መሐመድ ዐሊ ሕሴን እግል ነቀድም ቱ። ክማ እብለኩም ጸንሐኮ ከሊመት ዶል እብለኩም ብዞሕ ህግየ እግል ንውዴ እኮ እዜ። ከሊመት ናይ ርኢስ መሕበር ማይ ትግራ ሑ መሐመድ ዐሊ ሕሴን። ትፈደል ሑ መሐመድ ዐሊ። بسم الله وعلى بركة الله والصلاة والسلام على رسول الله. السلام عليكم ورحمة الله وبركاته. السلام عليكم ورحمة الله وبركاته. መርሐባ ብኩም። አሰናይ እብ ደሐንኩም ወሰላመትኩም፣ ዲብ ዳር ዓዳትኩም ወሰቃፈትኩም፣ ምስል ሓይሳም ወሓይሳት ሐውኩም ወሐዋትኩም ክንርኤናኩም። ሓይሳም ወሕሹማት። ሓይሳም ወሕሹማት እለ ዳረት ገለበ ወማና፣ መግምለት አማን ለሰኔት እንቱም ዕንዋና፣ ሰብ ስዴደት ወመሃዊ፣ ሰብ ኬዘራን ዐገና፣ ሰብ ሰማዲት ባርሀት ለሰብአ ባርህ ከምለ ትወትሪና። ሰልፍ አርሕብ እብኩም ለተርሒብ እንቱም ተስታህሎ ከብተ ወለ ሕድርኖት፣ ወስን ወሕስን ናይኩም ቱ ሐበን ወለ ጃለሎት፣ ወምርወት ሐቆኩም ከም ማይ ሰራብ ቱ ዲብ ሰቦት። ወለሐጠር ውርስኩም ቱ እት መግሀረ ገይሰ ወሃይሞት፣ ወኤማን ሰማዲትኩም ቱ አስክ ወዲቅ ወአክረሮት። ከእብ ስምዬ ወስም ውላድ ወአዋልድ መሕበር ማይ ትግራት ሰላም እግል ኢበለኩም ስምሑ እግልዬ። ሰላም እግል ኢበለኩም፣ ሰላም ለኬስተይት አፍባብ፣ ሰላም ተሰልፍ ለሐራብ፣ ሰላም ፋይሐት ምን አልባብ። አይወ ሰላም እግል ኢበለኩም ወፈቴኮ ቆል ወረ እንዴ ኢፈናቴ፣ ልብ ከም ምራዱ እግል ልሽራሕ ወንሳል ኩሉ እንዴ ወከለ እግል ልትሃጌ፣ በዐል ስን ወበክቱ ባካትኩም ወምስልኩም ለለትማሴ። እንዴ አትሌኮ፣ እብ ስሜት ኩሎም ሓይሳም ወሓይሳት፣ ሕሱራም ወሕሱራት፣ ወኩሎም ሰብ ዌድየት ሰኔት፣ እግለ እግል እሊ መሀረጃን እግል ልትዐወት እምበል መትሐላል አምዕል ወላሊ ክድመት ለቀደመው ወፍንቱይ ልጅነት ማይ ትግራት ጌዳን ለአለበ ሐምዴ ትብጽሖም። ሓይሳም ወሕሹማት። መህረጃን ዎሮት ምነ አህዳፍ ማይ ትግራት ክምሰልቱ፣ ወልእከቱ ህዬ እግል ገቢልና ለፈንጥረና ወለ ምን ሕድ ለአትራየምና አስባብ እግሉ እንዴ ሬምና ወምኑ እንዴ ሬምና ሕድ እግል ንጽበጥ ወመስለሐትና እተያ ወእበያ ወእብ ከፎ እንረክባ እግል ኒበል ወፍንቱይ ገቢልና እት ዐለዮ ለነብር እተ ለሀላ አው እተ ለሀላ ዐድ አው ድውለት መሓብር እንዴ አሰሰ፣ አመት ርሑ እግል ልውዴ ወእግልና ዲብ ዐድ ለህለው ገቢልና አው ምጅተመዕና ዔጻት ወዔማት እቅትሳድ ወዕልም እግል ንግበእ እግሎም ለለሓልፍ ልእከት አው ለንሓልፍ ዲቡ ልእከት እሊ መህረጃን። ከእሊ ሰበት ገብአ ለሀደፍ ናይለ መህረጃን፣ አይወ፣ እግል ኖስ ኖስና ለረአየት ሕድ ዲብ እላ ዐባይ ወምነ እንዴ ትበገስና ለለአትሐዜ ወለነንፈዐና ወመስለሐትና ሚ ተ እንዴ ቤልና እግል ንብጸሕ እቡ ለንቀድር ሰበት ቱ። ሓይሳም ወሕሹማት። ዲብ ለመሻል ፍንጌ ደዓም ለደበ ወስክ እለ ናይለ ለመሕበር ለወደዩ ነሻጥ ወመሳህማት ዲብ ሽኡን እንሳኒ ዲብ እግል ሕርበት። ለነሻጥ ለገብአ ኩሉነ ለርኤናሁ ወለዐልነ ዲቡ መህረጃን ፍራንክፈርት ገብእ እት ሀላ፣ ለመሳህማት ህዬ እሊ ለተሌ ቱ። መሳህመት መሕበር ማይ ትግራት እግል ሙተደርሪን ቶከር 5000 ዶላር፣ መሳህመት እግል ሓለት ሕማም 1900 ዶላር፣ መሳህመት እግል ሙባደረት ዐንጃ ፈናን ሓምድ ዐብደላ 8435 ዶላር፣ ሓለት ወፋት ዲብ አምሪከ ለሐስለት መሳሀመት 1600 ዶላር። እተ ክምሰለ ሓለ ዝሩፍ ዲብ ምስር 450 ዶላር። ጀሚዕ ናይ እሊ ለቀረብኩሙ 17,385 ዶላር። ሓይሳም ወሕሹማም፣ ሐምደ እግል እሊ መሀረጃን እብ ፍዕል ክል እግል ንርአዮ እግል ንሕደሮ ክድመት ለቀደመው፣ እብ ፍንቱይ መሕበር ማይ ትግራት ፈርዕ ስዌስራ እበ ለወደዎ ምነ ለሐልፈ ደዓም ለገብአ መሀረጃን ምኑ እንዴ ትበገሰው፣ እብ ሸፋግ ፈርዕ አሰሰው ወሰጀለው፣ ወዮም ዓመት መሀረጃን ዲብ እላ እግል ንውደዮ ዐዝመውነ። ከእበ እሉ ወደው ወእግል እሊ መሀረጃን እግል ልግባእ እበ ለከድመዎ ክድመት ጌዳን አለበ ሐምዴ እግል ሐምዶም እፈቴ። እተ ከምሰሉ ልጅነት መሀረጃን ማይ ትግራት እበ ለቀደመዎ፣ እብ ወቅቶም፣ እብ ማሎም፣ እብ አፍካሮም ተዐብነ እንዴ ልብሎ ሐምዴ ትብጽሖም። ወክሎም እግል እሊ መሀረጃን እብ ማሎም፣ እብ ወቅቶም፣ ምስል ልጅነት መሀረጃን ለሳዐደው አው ለሰደው ሐምዴና እንቀድም እሎም። እተ ከምሰሉ ዲብ ሶሻል ሚድያ ልእከት ናይ እሊ መሀረጃን እግል ለአብጽሑ ወለ ሐቴ ዶልመ ትግባእ ሼር ለቤለው እብ ስም ኩሉ ለሕዱር እግል ሐምዶም እፈቴ። እተ ከምሰሉ እለ ለዋድያም ዲበ ህሌነ መዲነት፣ መዲነት ካውንቴ ቫልስ እበ ለወድዎ እግልነ ከብቴ ምን ኩሉ ስዊዘርላንድ ህቶም እንዴ ከበተውነ ዲብለ ዐዶም መርሐባ እብ በህለቶም እግልነ እብ ስም ኩሉ ለሕዱር ሐምዴ እግል እቀድም እሎም እፈቴ። ዲብ ደንጎበ እግል ኩሉ ለሕዱር ወእብ ዐሮት እትለ ምስልነ እግል ልሕደሮ ወእግል ለመሐብሮ ፈርሐቶም ወለውቀቶም እግል ለአጣዕሞ ለኢቀድረው ወምን ረዩም ለአቃምትኖ ታብዑነ ለህለው ጌዳን ለአለበ ሐምድ ሐምዶም። እለ ወደሐንኩም ሰሰኒሁ። ሰላም ዐለይኩም ወረሕመቱላሂ ወበረካቱ። ሽክረን መሐመድ ዐሊ ሁሴን፣ ርኢስ መሕበር ማይ ትግራት። አዜ ምን እሊ እንዴ አትሌኮ፣ ምነ ፍርቀትና እግል ፈናን አቡበከር ከሊፋ ምን ሕላይ ወድ አሚር እግል ሕለግናቱ፣ ፈተፈደሉ አቡበከር ከሊፋ። Test. Test, one. واحد، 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 تست. Thank you. እሊ መአሙር፣ እሊ መአሙር እሙ ወአቡሁ፣ ወዲብ ከለባተ እሙ ወአቡሁ ወደውሉ። ፈመአሙር፣ መአሙር አቡሁ يلا. تعال، تعال تحرمنا، تعال تحرمنا، تعال تحرمنا. معليش. تعال تحرمنا. እሊ ሕሙም፣ እሊ ሕሙም፣ እድሪስ ሕመድ ልቡሉ፣ እድሪስ ሕመድ፣ ምን መድረሰት ጃምዐት አርዋሕኩም፣ ዲቡ ሰረጣን፣ ዲብ አልቃሂራ ለለቅና፣ ወኩንቱም ሰዲቁ። ላመ ማተት ከማ ተሐዋለ። ህቡ ሙሰ ሕመድ፣ አዜ ማሻአላህ ዓፋ፣ ሙምክን 80% ናይላ፣ ናይላ ሙምክን ሪሳላ ህሉ ዐላ፣ ህቱ ዲብ ሐተ ጀልሰት ሰለስ ምእት ወላድ፣ አዜ ሐምስ ምእት ወላድ ፋትር እለ። መሕበር መትክራት ገይር አውላድ ለካነ ተስሚቱ እሊ ካህናት እንዶም ተቆም አይ ነፈር ወልኦር፣ ወልኦር ኑሮ ሐተ ከረውነ ሐት ኦር ዶላር አይ ነፈር እግል ሳዕዱ ቃኑን አኬ ሑናት። ፈእለኩም አላ እሊ ትፈትውኩም አብሽር። አዜ ምን ትቀጥሉ? ፈናን ንጉሱ ሀይሉ። ፈናን ንጉሱ ሀይሉ፣ ተፈደል፣ ተፈደል፣ ፈናን ሙኒር። ወሞያ፣ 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 ሙኒር ሞያ። ያላ። Thank you.